ခ ပြည်သူပြည်သား ဘောလုံးအားလုံး သာလီစွပါ။ ကျွန်တော်တို့ Arakan Princess Media ကနေ မေလ 7 ရက်နေ့ ညစဉ်ဘက် သတင်းစဉ်က ပြန်လို့ ကြိုဆိုပါတယ်။ အဲ့ဒီညစဉ်ဘက် သတင်းစဉ်ကိုလည်း ကျွန်တော် ထွန်းစံဦးနဲ့အတူ အကျော် မြလီဘီက ပူးတွဲတင်ဆက် ပြုလုပ်ပူဇော်ပါ။ ဟုတ်ပါတယ် မမြလီဘီ။ ဒီနေ့ ညစဉ်ဘက်မှာ နှုတ်ထုတ်ခဲ့တာဖို့ ပြည်တွင်းသတင်းတွေက တော့ခါ ရခိုင်မှာ အာရက္ခလူငယ်ဖွံ့ဖြိုးရေးချုပ်ကို စတင်တည်ထောင်လိုက်ပါတယ်။ မြောက်ဦးမှာ စစ်ကောင်စီတပ်ထုတ်က ရေမှိုက်ကို တက်နင်းမိလို့ ဒေသခံပြည်သူ နှစ်ယောက် ပြင်းပြင်းထန်ထန် ဒဏ်ရာရခံရပါတယ်။ မောင်တောမှာ ဆိုင်ကယ်တိုက်လို့ အမျိုးသားတစ်ယောက် ဒဏ်ရာရခံရတဲ့ သတင်းတွေပါ။ မမြလီဘီဘက်ကို ရောက်ရှိနေတဲ့ ပြည်ပသတင်းတွေကိုလည်း တစ်ခါလောက် ပြောပြပေးပါလား။ ဟုတ်ပါတယ် ကိုထွန်းစံအောင်။ အကျော်ဘက်သို့ ရောက်ရှိနေတဲ့ ပြည်ပသတင်းတွေက တော့ခါ မြန်မာမှာ စစ်ကောင်စီ အကြမ်းဖက်လုပ်ရပ်တွေကြောင့် တစ်လအတွင်း အမျိုးသမီး 71 ယောက် သေဆုံးလာပြီးကေ 51 ယောက် ဒဏ်ရာရရှိလာပါတယ်။ ဒီးမော့ဆိုကို စစ်ကောင်စီ လေကြောင်းကနေ အဆိပ်ငွေ့ဗုံးအပါအဝင် ဗုံး ဆယ်လုံးနီးပါး ကြဲချတိုက်ခိုက်ခဲ့ပါတယ်။ အိန္ဒိယရဲ့ လေကြောင်းတိုက်ခိုက်မှုကြောင့် ပါကစ္စတန်ပြည်သူ 26 ယောက် သေဆုံးလာပြီးကေ 46 ယောက် ဒဏ်ရာရခဲ့တဲ့ သတင်းအပါအဝင် အရမ်းစိတ်ဝင်စားဖို့ကောင်းတဲ့ အားကစားသတင်းတွေကိုလည်း တင်ဆက်ပြုလုပ်ဖို့ ရှိပါတယ်။ အရင်ဦးဆုံးအနေနဲ့ အကိုဘက်သို့ ရောက်ရှိနေတဲ့ သတင်းတွေကို တစ်ခေါက်လောက် ပြောပြပေးပါလား။ ဟုတ်ပါတယ် မမြလီဘီ။ အရင်ဆုံးတစ်ပုဒ်အနေနဲ့ ရခိုင်မှာ အာရက္ခလူငယ်ဖွံ့ဖြိုးရေးချုပ်ကို စတင်တည်ထောင်လိုက်ပါတယ်။ အာရက္ခတိုင်းပြည်အတွက် အာရက္ခလူငယ်ဖွံ့ဖြိုးရေးချုပ်ကို စတင်တည်ထောင်လိုက်တယ်လို့ အာရက္ခလူငယ်ဖွံ့ဖြိုးရေးချုပ် Facebook Page လူမှုကွန်ရက်ကတဆင့် မေလ 7 ရက်နေ့မှာ ကြေညာခဲ့ပါတယ်။ အာရက္ခတိုင်းပြည်တွင်း စစ်ဘေးဒဏ်ကြောင့် အမိသွန်မော့ အဖဆုံးရှုံးလာတဲ့ 12 နှစ်အောက် အရှေ့တွေကို လုံခြုံအေးချမ်းတဲ့ ပတ်ဝန်းကျင်မှာ ဂုဏ်သိက္ခာရှိရှိ ပညာသင်ယူနိုင်စေဖို့နဲ့ စိတ်ပိုင်းဆိုင်ရာ ရုပ်ပိုင်းဆိုင်ရာ ဖွံ့ဖြိုးတိုးတက်ပြီးကေ မိမိကိုယ်ပိုင်ဘဝကို အစွမ်းတန်ရှိ ဖန်တီးတည်ဆောက်နိုင်ကြဖို့ဆိုတဲ့ ရည်ရွယ်ချက်နဲ့ အာရက္ခလူငယ်ဖွံ့ဖြိုးရေးချုပ်ကို တည်ထောင်လိုက်စွာ ဖြစ်တယ်လို့ ဖော်ပြထားပါတယ်။ ယွင်တို့ အာရက္ခတိုင်းပြည်တွင်း ဘဝလုံခြုံပြီးကေ ကာယဉာဏ်ဖွံ့ဖြိုးတိုးတက်မလား အာရက္ခနိုင်ငံကို ခေါင်းဆောင်နိုင်ဖို့ အနာဂတ်သားကောင်းတို့ နာတိ ပေါ်ထွက်လာစေဖို့ ရည်မှန်းထားတယ်လို့လည်း ဆိုပါတယ်။ အာရက္ခလူငယ်ဖွံ့ဖြိုးရေးချုပ်နဲ့ ပတ်သက်တဲ့ ကိစ္စရပ်တွေကိုလည်း ပိုလို့သိနိုင်အောင် ယင်း page ကတဆင့် ထပ်လို့ အသိပေးလာဖို့ ဖြစ်တယ်လို့လည်း ဖော်ပြထားပါတယ်။ မြောက်ဦးမှာ စစ်ကောင်စီတပ်ထုတ်က ရေမှိုက်ကို နင်းမိလို့ ဒေသခံပြည်သူ နှစ်ယောက် ပြင်းထန်ဒဏ်ရာရခံရတဲ့ သတင်းပါ။ မြောက်ဦးမြို့နယ်မှာ အရင်ဖက်ဆစ် စစ်ကောင်စီတပ်ထုတ်က ရေမှိုက်တစ်လုံးကို ဒီနေ့ မေလ 7 ရက်နေ့ မိုးထဘက်က တက်နင်းမိလို့ ပေါက်ကွဲမှုဖြစ်ရာကနေ ဒေသခံအမျိုးသမီးတစ်ယောက် ခြေထောက်တစ်ဖက် ပြတ်ထွက်လာပြီးကေ အရှေ့တစ်ယောက်မှာလည်း ပြင်းပြင်းထန်ထန် ဒဏ်ရာရရှိလာတယ်လို့ ဒေသခံတွေက ပြောပါတယ်။ ခြေထောက်တစ်ဖက် ပြတ်ထွက်လာတဲ့ အမျိုးသမီးစွာ မြောက်ဦးမြို့နယ် ထိပ်ဝပြင်ရွာက မချယ်ရီသန်း 18 နှစ် ဖြစ်ပြီးနောက် ပြင်းထန်ဒဏ်ရာရရှိလာတဲ့ အရှေ့ကတော့ခါ မော်ခမ်းကျော်ဌေး 14 နှစ် ဖြစ်ပါတယ်။ မချယ်ရီသန်းနဲ့ မော်ခမ်းကျော်ဌေးတို့ နှစ်ယောက်စွာ ဒီနေ့ မိုးထ 7 နာရီလောက်က သူတို့နေထိုင်တဲ့ ထိပ်ဝပြင်ရွာကနေ အရင်ဖက်ဆစ် စစ်ကောင်စီ တပ်စွဲစခန်းချထားတဲ့ လောင်မီတောင်နားသို့ ထင်ခရီလာတဲ့အခါ အရင်ဖက်ဆစ် စစ်ကောင်စီထုတ်က ရေမှိုက်တစ်လုံးကို တက်နင်းမိမနာ ပေါက်ကွဲမှု ဖြစ်ပွားခဲ့တယ်လို့ ဒေသခံတစ်ယောက်က ကျွန်တော်တို့ Arakan Princess Media သို့ ပြောပါတယ်။ ယင်းမှိုက်ပေါက်ကွဲမှုကြောင့် မချယ်ရီသန်း၏ ဘယ်ဖက်ခြေထောက်မှာ မှိုက်စကျမနာ ပြတ်ထွက်လာပြီးကေ ဘယ်ဖက်လက် ညာဖက်ပေါင်တို့မှာလည်း ပြင်းထန်ဒဏ်ရာရရှိလာတဲ့ပိုင် မော်ခမ်းကျော်ဌေးမှာ ဝမ်းပေါက်ထွက်လာမနာ ပြင်းထန်ဒဏ်ရာရရှိလာတယ်လို့ ဆိုပါတယ်။ လက်ရှိ မချယ်ရီသန်းနဲ့ မော်ခမ်းကျော်ဌေးတို့စွာ ယင်းပြင်းထန်ဒဏ်ရာနဲ့ အရေးပေါ် ဆေးကုသမှု ခံယူနေကြရပါတယ်။ အာရက္ခပြည်သူ့တော်လှန်ရေးအစိုးရအနေနဲ့လည်း အာရက္ခဒေသတွင်း မှိုက်နဲ့ ဆိပ်ကမ်းလက်နက် အန္တရာယ် ပညာပေးဟောပြောပွဲတိ မှိုက်အန္တရာယ်ဆိုင်ရာ သတိပေးစေဖို့တိ မှိုက်အန္တရာယ်ဆိုင်ရာ အသိပေး လက်ကမ်းစာစောင်တိ ဖြန့်ဝေစွာတိ မှိုက်ရှင်းလင်းရေးလုပ်ငန်းတိကို ဆက်တိုက်လုပ်ဆောင်လို့ ရှိနေပါတယ်။ မောင်တောမှာ ဆိုင်ကယ်တိုက်လို့ အမျိုးသားတစ်ယောက် ပြင်းထန်ဒဏ်ရာရခံရတဲ့ သတင်းပါ။ မောင်တောမြို့မှာ မေလ 7 ရက်နေ့ နေ့ခင်းဘက်က ဆိုင်ကယ်တိုက်မှု ဖြစ်ပွားလို့ အမျိုးသားတစ်ယောက် ပြင်းထန်ဒဏ်ရာရရှိလာကြောင်း မြို့ခံတွေက ပြောပါတယ်။ ဒဏ်ရာရရှိလာတဲ့ အမျိုးသားစွာ မောင်တောမြို့ ဥက္ကာပျံရပ်ကွက်နေ ဦးထွန်းထွန်းနိုင် 32 နှစ် ဖြစ်ပါတယ်။ ဖြစ်စဉ်မှာ မေလ 7 ရက်နေ့ နေ့ခင်း 1 နာရီကျော်လောက်က ဦးထွန်းထွန်းနိုင်စွာ မြို့ထဲကနေ ကိုယ့်အိမ်သို့ ဆိုင်ကယ်တစ်စီးနဲ့ ပြန်လာတဲ့အခါ မောင်တောမြို့ ကြက်ခြေနီရုံးနားက လမ်းလေးခွဆုံအရောက်မှာ ဂရိတ်တော်ရွာက မောင်တောသို့ မောင်းလာတဲ့ ကိုစံကျော်မောင်၏ ဆိုင်ကယ်နဲ့ တိုက်မိခဲ့စွာ ဖြစ်တယ်လို့ မောင်တောမြို့ခံတစ်ယောက်က ကျွန်တော်တို့ Arakan Princess Media သို့ အတည်ပြု ပြောဆိုပါတယ်။ ယင်းဆိုင်ကယ်တိုက်မှုကြောင့် ဦးထွန်းထွန်းနိုင်၏ ညာဖက်ခြေထောက်မှာ ဒုစရိုက်ကနေ ကျိုးလာမနာ လက်ရှိမှာ ဆေးကုသမှု ခံနေရတယ်လို့လည်း ဆိုပါတယ်။ တစ်ဖက်မှာလည်း အာရက္ခပြည်သူ့တော်လှန်ရေးအစိုးရ၏ တရားဥပဒေစိုးမိုးရေးနဲ့ ပြည်သူ့လုံခြုံရေးဌာန ဒုတိယတပ်ဖွဲ့ဝင်တို့က အာရက္ခပြည်သူတို့ ခရီးလာလာစွာမှာ ယာဉ်အန္တရာယ် မဖြစ်စေဖို့အတွက် မြို့အဝင်လမ်း မြို့ထဲလမ်းတိနဲ့ လူလာလူလာများတဲ့ လမ်းတိမှာ စောင့်မှတ်ကြပ်မတ်လို့ ရှိနေပိုင် ဆိုင်ကယ်စီးက လိုက်နာရဖို့ စည်းကမ်းချက်တိပါတဲ့ ဆိုင်းဘုတ်တိကိုလည်း လူလာလူလာများတဲ့ နေရာတိနဲ့ အဝေးပြေးလမ်းတိမှာ ထောင်ထားမနာ သတိပေး တိုက်တွန်းနှိုးဆော်ထားပါသေးတယ်။ ဟုတ်ပါပြီ ကိုထွန်းစံ။ အရင်ဦးဆုံးအနေနဲ့ ပြောပြပေးချင်စွာကတော့ခါ မြန်မာပြည်မှာ ဖက်ဆစ်စစ်ကောင်စီ အကြမ်းဖက်လုပ်ရပ်တွေကြောင့် ဧပြီလ 1 ရက်နေ့ကနေ 30 ရက်နေ့အထိ တစ်လအတွင်း အမျိုးသမီး 71 ယောက် သေဆုံးလာပနာ 51 ယောက် ဒဏ်ရာရခဲ့တယ်လို့ မြန်မာအမျိုးသမီးသမဂ္ဂ BWU က အေနေ့ မေလ 9 ရက်နေ့မှာ သတင်းထုတ်ပြန်ထားပါရီ။ ထုတ်ပြန်ချက်မှာ မတ်လ 28 ရက်နေ့က လှုပ်ခတ်ရေ ငလျင်ကြောင့် ဖက်ဆစ်စစ်ကောင်စီက အပစ်အခတ်ရပ်စဲရေးလို့ ကြေညာထားခကေလေ့ ဧပြီလ တစ်လအတွင်းမှာ ဖက်ဆစ်စစ်ကောင်စီစွာ အရပ်သားပြည်သူတိကို ပစ်မှတ်ထားပနာ အကြမ်းဖက်လုပ်ရပ်တိကို ပြုလုပ်နီစွာကြောင့် အမျိုးသမီး 71 ယောက် သေဆုံးတော့ပနာ 51 ယောက် ဒဏ်ရာရခရေလို့ ဖော်ပြထားပါရီ။ သေဆုံးခရေ အမျိုးသမီးတိမှာ လေကြောင်းဗုံးကြဲခံရမှုကြောင့် 59 ယောက်၊ လက်နက်ကြီးပစ်ခတ်မှုကြောင့် ခုနစ်ယောက်နှင့် မတရားဖမ်းဆီးသတ်ဖြတ်ခံရမှု ငါးယောက် ဖြစ်ပြီးကေ ယင်းအထဲမှာ 18 နှစ်အရွယ် 13 ယောက် ပါဝင်ရေလို့ ထုတ်ပြန်ချက်အရ သိရှိရပါရီ။ ယင်းအပြင် ဒဏ်ရာရခရေ အမျိုးသမီးတိမှာ လေကြောင်းဗုံးကြဲခံရမှုကြောင့် အယောက် 40၊ လက်နက်ကြီးပစ်ခတ်မှုကြောင့် ငါးယောက်၊ မြေမြှုပ်မိုင်းကြောင့် လေးယောက်တို့ ဖြစ်ရေလို့လည်း သိရှိရပါရီ။ ဆက်လက်ပြီးကေ ပြောပြပေးချင်စွာကတော့ခါ ကရင်နီပြည် ဒီးမော့ဆိုမြို့နယ် အနောက်ဘက်ခြမ်းကို စစ်ကောင်စီတပ်က လေကြောင်းကနေ အစိတ်ငွေ့ဗုံးအပါအဝင် ဗုံး 10 လုံးနီးပါး ကြဲချတိုက်ခိုက်ခရေလို့ ဒေသခံတိက ပြောပါရီ။ ဖြစ်စဉ်မှာ မေလ 6 ရက်နေ့ ညစာ 11 နာရီလောက်က ဂျက်ဖိုက်တာတစ်စီးနှင့် ပေါင် 100 နှင့် ပေါင် 300 ဗုံးတိအပါအဝင် အစိတ်ငွေ့ဗုံးတိပါ ကြဲချတိုက်ခိုက်ခစွာ ဖြစ်ပါရီ။ ကုန်ခရေ ဧပြီလ 24 ရက်နေ့ကလည်း ကရင်နီပြည် ဖားဆောင်းမြို့နယ်အတွင်းက မော်ရှီဒေသကို စစ်ကောင်စီက လေကြောင်းကနေ ဗုံးကြဲတိုက်ခိုက်ခလို့ လသားအရွယ်အရှည်အပါအဝင် အရပ်သားပြည်သူ ခြောက်ယောက် သေဆုံးခပါသေးရေ။ ဧပြီလ 9 ရက်နေ့ကလည်း မော်ရှီဒေသကို လေကြောင်းဗုံးကြဲတိုက်ခိုက်ခစွာမှာ လူနှစ်ယောက် သေဆုံးတော့ပြီးကေ 10 ကျော် ဒဏ်ရာရခပါသေးရေ။ ယခုပိုင် ဖက်ဆစ်စစ်ကောင်စီက ကရင်နီပြည်အတွင်း မကြာမကြာ လေကြောင်းဗုံးကြဲတိုက်ခိုက်မှုတိ ပြုလုပ်နီစွာကြောင့် ပြည်သူတိအနေနဲ့ ဗုံးခိုကျင်းတိ ကြိုတင်တူးထားကဖို့ ကေဖြူတပ်ဖွဲ့က အသိပေးထားရေလို့လည်း သိရှိရပါရီ။ ဆက်လက်ပြီးကေ ပြောပြပေးချင်စွာကတော့ခါ အိန္ဒိယနိုင်ငံက အေနေ့ မိုးခေါင်အာရုံမှာ ပါကစ္စတန်ထဲက နေရာကိုးခုကို ဒုံးကျည်တိနှင့် ပစ်ခတ်တိုက်ခိုက်မှုကြောင့် ပါကစ္စတန်ပြည်သူ 26 ယောက် သေဆုံးခပြီးကေ 46 ယောက် ဒဏ်ရာရခရေလို့ ပါကစ္စတန်စစ်တပ်ပြောခွင့်ရ ဒုတိယဗိုလ်ချုပ်ကြီး အာမက် ရှာရစ် ချော်ဒရီက ပြောဆိုထားပါရီ။ ကက်ရှ်မီးယားဒေသ ပါကစ္စတန်ထိန်းချုပ်ရေ ဘက်ခြမ်းက အကြမ်းဖက်စစ်သွေးကြွတိ စခန်းနေရာကိုးခုကို တိုက်ခိုက်ခစွာ ဖြစ်ပြီးကေ ပါကစ္စတန်စစ်စခန်းတိကို တိုက်ခိုက်မှု မပြုလုပ်ခကြောင်း၊ တိုက်လေယာဉ်တိစွာ အိန္ဒိယလေပိုင်နက်ထဲကနေ ပျံသန်းပြီးကေ လှမ်းပစ်ခကြောင်း အိန္ဒိယဘက်က ပြောဆိုထားပါရီ။ ယင်းအပြင် ယခုပိုင် အိန္ဒိယ၏ တိုက်ခိုက်မှုစွာ အပြစ်မရှိ သူရဲဘော်ကောင်၏ လုပ်ရပ်ဖြစ်တေလို့ ပါကစ္စတန်က ရှုတ်ချပြစ်တင်လိုက်ပြီးကေ အရှိန်နဲ့ နေရာကို ရွေးချယ်ပနာ လိုအပ်ကေ လိုအပ်တေပိုင် တုံ့ပြန်လောက်ဖို့လို့ ဆိုပါရီ။ ကုန်ခရေ ဧပြီလ 22 ရက်နေ့က ကက်ရှ်မီးယားဒေသ အိန္ဒိယထိန်းချုပ်ရေ ဘက်ခြမ်းက ပါဟာဂမ်မြို့နယ်မှာ အကြမ်းဖက်သမားတိက အိန္ဒိယခရီးလာ 25 ယောက်နှင့် သီရိလင်္ကာနိုင်ငံသားတစ်ယောက်ကို ပစ်သတ်မှုဖြစ်ပွားပြီးရေနောက် အိန္ဒိယနှင့် ပါကစ္စတန်က စစ်ရေးတင်းမာနေကစွာ ဖြစ်ပါရီ။ ပါကစ္စတန်စွာ အကြမ်းဖက်သမားတိကို ထောက်ပံ့ကူညီထားရေလို့ အိန္ဒိယက စွပ်စွဲပနာ စင်ဒူစစ်ဆင်ရေးနာမည်နှင့် ပါကစ္စတန်ထိန်းချုပ်ရေ ကက်ရှ်မီးယားဘက်ခြမ်းကို တိုက်ခိုက်မှု ပြုလုပ်နီစွာလည်း ဖြစ်ပါရီ။ အိန္ဒိယနှင့် ပါကစ္စတန် နှစ်နိုင်ငံလုံးစွာ နျူကလီးယားလက်နက် ကိုယ်စီပိုင်ဆိုင်ကတဲ့ နိုင်ငံတိလည်း ဖြစ်ပြီးကေ ပြဿနာကို စစ်ရေးနည်းနှင့် မဖြေရှင်းဘဲ ဆွေးနွေးညှိနှိုင်းအဖြေရှာကဖို့ ကုလသမဂ္ဂနှင့် နိုင်ငံတကာအသိုင်းအဝိုင်းက တိုက်တွန်းထားစွာ ဖြစ်ရေလို့လည်း သိရှိရပါရီ။ ဟုတ်ပါတယ် မမနိုင်လီပရီ၊ ခုတစ်ခါမှာတော့ ကျွန်တော်တို့ အားကစားသတင်းဘက်ကို အလှည့်ပေးကပါမယ်။ ဘာစီလိုနာကို အနိုင်ယူပနာ အင်တာမီလန် ချန်ပီယံလိဂ် ဗိုလ်လုပွဲသို့ တက်ရောက်လာတဲ့ သတင်းပါ။ အေနေ့ မေလ 9 ရက်နေ့ မိုးခေါင်က ယှဉ်ပြိုင်ကစားခတဲ့ ဘာစီလိုနာနှင့် အင်တာမီလန်အသင်းတို့၏ ချန်ပီယံလိဂ် ဆီမီဖိုင်နယ် ဒုတိယကျော့ပွဲစဉ်မှာ အင်တာမီလန်အသင်းက ဘာစီလိုနာကို အနိုင်ယူပြီးကေ ချန်ပီယံလိဂ် ဗိုလ်လုပွဲသို့ တက်ရောက်လာပါရီ။ 4 ဂိုး 3 ဂိုးနှင့် အနိုင်ရခရေ ယင်းပွဲစဉ်မှာ အင်တာမီလန်အသင်းအတွက် ဂိုးတိကိုတော့ခါ လိုတာရို မာတီနက်စ်၊ ချာဟာနိုဂလူ၊ အာရှာဘီ၊ ဖရက်တက်စီတို့က အသီးသီးသွင်းယူပေးခရေပိုင် ဘာစီလိုနာဘက်ကလည်း အဲရက်စ် ဂါစီယာ၊ အိုမို၊ ရာဖီညာတို့က သွင်းယူခပါရီ။ ပွဲကစားချိန်တွင် တစ်ဖက် 3 ဂိုးစီ သရေကျနေခလို့ အချိန်ပိုမိနစ် 30 ကျကစွာမှာ အင်တာမီလန်ဘက်က အနိုင်ဂိုးကိုတော့ခါ ပွဲချိန် 99 မိနစ်မှာ ဖရက်တက်စီက သွင်းယူခစွာပါ။ ဘာစီလိုနာနှင့် အင်တာမီလန်တို့စွာ ချန်ပီယံလိဂ် ဆီမီဖိုင်နယ် ပထမကျော့မှာ တစ်ဖက် 3 ဂိုးစီ သရေကျခရေအတွက် နှစ်ကျော့ပေါင်းရလဒ် 7 ဂိုး 6 ဂိုးနှင့် အင်တာမီလန်က အနိုင်ရပနာ ဗိုလ်လုပွဲသို့ တက်ရောက်လာစွာလည်း ဖြစ်ပါရီ။ ချန်ပီယံလိဂ် ဗိုလ်လုပွဲကိုတော့ခါ အေနေ့ည ကစားဖို့ရှိတဲ့ အာဆင်နယ်နှင့် PSG အသင်းထဲက အနိုင်ရတဲ့အသင်းနှင့် အင်တာမီလန်အသင်းက ဗိုလ်လုပွဲကို ကစားရဖို့ ရှိနေစွာပါ။ ဟုတ်ပါရီ ကိုထန်းစွာ။ ဆက်လက်ပြီးကေ ပြောပြပေးချင်စွာကတော့ခါ လာဖို့ မေလ 21 ရက်နေ့ ပေါ်တူဂီနိုင်ငံမှာ ကျင်းပဖို့ရှိတဲ့ World 7 ပြိုင်ပွဲမှာ အင်္ဂလန်အမျိုးသမီး စူပါလိဂ်ကလပ်က မန်ချက်စတာစီးတီး အမျိုးသမီးအသင်း ပါဝင်ယှဉ်ပြိုင်လောက်ဖို့ ရှိရေလို့ မေလ 6 ရက်နေ့မှာ ကလပ်အသင်းက ကြေညာခပါရီ။ အေပြိုင်ပွဲစွာ အမျိုးသမီးဘောလုံးပြိုင်ပွဲအတွက် စိတ်လှုပ်ရှားဖို့ကောင်းတဲ့ ပြိုင်ပွဲသစ်တစ်ခုပါ။ အသင်းအတွက် အမြဲတမ်း ကြိုးစားနေရေး အကြောင်းရို့ အနေနန့် အေ ပြိုင်ပွဲမှာ ပါဝင်ခွင့်ရစွာ ဂုဏ်ယူမိပါရေလို့ မန်စီးတီး နည်းပြ ထရီရှော့ ဂရန်က ဆိုပါရေ။ အသင်းပေါင်း 8 သင်း ပါဝင်ဟန် ပြိုင်လောက်ဖို့ ဖြစ်တေဟန် ပြိုင်ပွဲမှာ မန်စီးတီး အသင်းက မန်ယူ၊ ဘိုင်ယန်မြူးနစ်၊ ရောမ၊ PSG၊ အေဂျက်စ်၊ ဘင်ဖီကာနန့် FC အိုကန်ဆဲ အသင်းရို့နန့် ဟန်ပြိုင်ကစားရဖို့စွာ ဖြစ်ရေလို့လည်း သိရပါရေ။ World 7 ပြိုင်ပွဲကို ပေါ်တူဂီနိုင်ငံ အီစတိုမြို့မှာ မေလ 21 ရက်နေ့က စပနာ 23 ရက်နေ့အထိ ကျင်းပလောက်ဖို့စွာ ဖြစ်ပီကေ ချန်ပီယံ ဖြစ်တေ အသင်းက ဆုကြေးငွေ အမေရိကန်ဒေါ်လာ 5 သန်း ရဟိဖို့စွာ ဖြစ်ရေလို့လည်း သိဟိရပါရေ။ ဟုတ်ပါရေ။ အေနေ့အတွက် သတင်းအစီအစဉ်တိကို အကျော်ယုံ မောင်နှမနှစ်ယောက်က ပြပြပေးခါဆိုပါ။ Arakan Princess Media က ထုတ်လွှင့်နေ သတင်းအစီအစဉ်တိကို မိုးထားဘက် 7 နာရီနန့် ညစာဘက် 7 နာရီရို့မှာ Facebook, website, YouTube နန့် Telegram channel ရို့မှာလည်း ဝင်ရောက်ဖတ်ရှု နားထောင်နိုင်ပီကေ Android ဖုန်းတိအတွက် Arakan Princess Media application ကို Google Play Store မှာ download ပီကေ နားထောင်နိုင်ပါရေ။ အာရက္ခပြည်သူပြည်သားပေါင်း ဖိပျာတိက ကောင်းဝီကပ်ပီကေ စိတ်ချမ်းသာကြောင်း ကိုယ်၏ကျန်းမာကြောင်းနည်းနန့် ပြည့်စုံနေကြပါနော်။ သာယာလှပတဲ့ အာရက္ခအဖ နိုင်ငံတစ်ဝန်းကို အရောင်စုံ ပိုင်ဆိုင်နေကြပါစေကြောင်း ကျွန်တော်တို့ Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပါတယ်။ စောင့်မျှော်အားပေးနားထောင်ပေးကြတဲ့အတွက်လည်း ကျေးဇူးအများကြီးတင်ပါတယ်။